ศาสนาโดนนี่2553นี่ก็สาตะกะริ2490คุณนี่ตะบองละ35เยยางกงใต้มยางกงอยู่ในศาสนาเอวญีฐานะศาสนาโดท้องกะเปญปวายอุสีฐานะสัมภูติริไปบันโดอตวินสิงจิมปะปิโลอัตติธรรมตะเวนอคันนาเวมงคลตองญุญุเนมงคลสีมีบะญาณเนพุทธินสุรุอายีสุวิดอลละเคมิตาสุโกจะตินเสไสมงคลสีอิอมตะทานะธรรมทานะอภิภิขอจาอัตโตปฏิสาสมุปปัตโกปทานีภิญเลละตองตัจฉินအပိုင်းနှစ်တရားဒေသနာတော်ဒီကနေ့ညတော်သဘင်ခန္ဓာကိုရွှေဘုံတော်သခင်ရှင်တော်မြတ်ဖရာဤမဟာကရုဏာကုံကိုအာယုံပြုကားတိကျူးဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်စွပူဇော်ခြင်းဖြင့်စတင်ကြရအောင်ယောကပဂောတိဟိပိယပမေယံကာလံကရုဏောတိဒုက္ခရာနိເຫຣັງກະໂຕລໍກາຫິຕາຍານາທໍນະໂມມະຫາກະລຸນິກະຕະຕະຕະຍໍນາທໍວິນິຍະອະຍາສາຕັດຕະວາອິຈັນນາສີບາລຸລະດອງດະອະກົງມອງຄາທະພິນນາທະມີຍາຈິນຊິນໂນຍະພະຍາດີကမ္ဘာကုန်ဒီဟိပိဂရေကဘာအရေးအတွက်သင်္ချာတို့ဖြင့်တော်လဲအဘယ်မီယာရေကတိုင်းတာဖော်ပြခြင်းငါမစွမ်းနိုင်ပါသောကာလလေးအသင်္ချေသိနေကဘာရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါအတိတောကရာနိယောသာတဲ့ချစ်လက်အင်္ဂါမိတ္တကြီးမှသမိတာနှင့်သထာဇနီစွန်ញင်းကြီးဟုကျက်သီးထပွဲငါးသက်အစုအလုံးခဲ့ရင်တော်မူလို့ကိုကရွန်တော်ဖျားဖြစ်ရန်ဤတန်ကျုပ်ကိုအထုတော်မူရသည်ဖြစ်၍ခေရလက်ချင်းမျက်လုံးအသက်ဆုံးလည်းနှလုံးစေဝံကိုရောဤပြမခြင်းတို့ကတော်ဘဝဒါနချိန်ခံများစွာရောက်တော်မူခဲ့ရရှာလိမ့်မည်မဟာကရုဏီကတ္တတ္တဝါများယင်ဝေတာကဲ့သို့တနာချိခင်မဟာကရုဏာရှင်ဖြစ်တော်မူသောတသနာတသဝိနည်းများစွာတတ္တဝါဤချမ်းသာစည်းပွားလုံလတောင်းတအကုန်ပေါင်းခါသည်ဖြင့်နာထမြညာထိုးရှင်တော်မြတ်ဖရာအာနမောယုသည်ပြောင်းပြောင်းမံကိုလျော၍ကရောယုကျုရှိခိုးခြင်းသည်အတုဘဝတုစင်စစ်မတွေ့ဖြစ်ပါစေတည်းသာယုသာယုပဋိစ္စသမုပ္ပါဒ်ကိုပဋ္ဌာန်းဤဖြင့်လေ့လာသုံးသပ်ခြင်းသင်္ခါရပစ္စယဝိညာဏမနေ့ကအဝိဇ္ဇာပစ္စယသင်္ခါရအဝိဇ္ဇာဆိုတဲ့ကိလေသာကိုအကြောင်းပြုပြီးတော့ကုသိုလ်အကုသိုလ်လို့ဆိုတဲ့သင်္ခါရကံတရားတွေသင်္ခါရလို့ဆိုတဲ့ကုသိုလ်အကုသိုလ်ကံတရားတွေဖြစ်ပေါ်တည်ရှိနေမှုဒီနေရာမှာအဝိဇ္ဇာနဲ့အကုသိုလ်နဲ့သဘောတူညီမှုရှိတော်လည်းပဲအဝိဇ္ဇာနဲ့ကုသိုလ်နဲ့ဟာသဘောမတူဘူးတဘာဝချင်းကွပြခြားနာပြီးတော့ဒီလိုအကျိုးပြုနိုင်သလားလို့မေးစရာရှိတဘာဝချင်းမတူဘဲနဲ့အကျိုးပြုတာတွေအများကြီးရှိတယ်ပေါ့မျိုးစေ့လေးတစ်ခုအပင်ပေါက်အောင်သူမျိုးစေ့နဲ့အလားတူမတူတဲ့ရေကလည်းပဲအကျိုးပြုတာရှိတယ်။သူမျိုးစေ့နဲ့အလားတူမတူတဲ့မြေကြီးကလည်းမျိုးစေ့လေးပင်ပေါက်အကျိုးပြုတယ်ပေါ့
นาฏกุจิเมสโลเชนสักวันหนึ่งเราสุดเรียนดีสิคลีพี่ป๊อปยาด้วยเลี้ยงลีกาเจสุบิวเลยเรื่องเลี้ยงลีเนี่ยสักวันหนึ่งสิสุนะตัวว่าอาเป็นดุนีมุมชีเอลูดุนีมุมชีอะไรก็จบอยู่เลยสุราลูกามาเทียนชาชินี่เลยพ่อถ้าจะว่ามาดุนีเดออากุดูมาดุนีเดออากุดูเตียกะเป็นลูกบีร์สัจเจเมพิเตกุดูเตยามิโอพิปโสินายนเลสุราเฮราอูปันเดียตัตติดูอารามนาตัตติดูสุเรปทันนีพิณนาเลตัวเบาจาเลยพ่อทีนี้ประเดี๋ยวสัตว์บางบ้านมาเด็กขาราบิเศษวิญญาณนลุกังกูประเดี๋ยวสัตว์บางบ้านมาเนี่ยสอบยากเด็กขาราสูเรมีเนี่ยหอทาร์ชีวัยนี่เนี่ยเด็กขาราอันนี้เนี่ยหอทาร์ดเลยนับไปจากเรื่องของพระวิเศษสันติสุวิโยพระวสุเรนามเลเลหอบยานิโกดูโลกมาตัดวารีมากันเดียห์เราเย็บอะไรสุรากูเทียนชาติสิกันเดียห์เนี่ยกิลินาห์ด้วยเพื่อบีโร่ตัดโลกาจิตคือโลกูเชลเลมอมันนี่เรสุราห์เอเมนดามาเทียนชาติสิลูกยศอภิญาติกิ่งกรมยากกิลินาเนี่ยกันกูนมิวด้วยเพื่อบีโร่บริษัทโอบามาเชนทาการงูติงคาราลูฮอเร่การงูเบะบวาลูฮอเร่เอร่าบวาหันนิมิวชีดีด้วยจังอุบะบดีบวากามาบวาการงั้นทอลุไลเดกขันนาจารออุบะบดีบวาลูขอมิโรกันเดียกุโรกามาบวาลูเดลูทับิโรขเวชาบิโรจีจายาบิานิโกตุนบวาบิเสียซาดิสุเรสกัลโลมาบวาสุราอุปบัติบัวก็สรุระหมอเพเนี่ยกังโกเวสรุเรสุราอัตถกะราจังนี่มาရှင်းလင်းဖော်ပြထားတာရှိတယ်ဘဝကာမိကမ္မဘဝကိုပို့ဆောင်ပေးတဲ့ကံသို့မဟုတ်ဘဝကိုပြစ်ချပေးတဲ့ကံမျိုးဒီနေရာမှာဘဝလိုပဲတုံးလိုက်တယ်ဟုတ်ဘုရားဘာသာဖြစ်ဖို့ရအတွက်အခြေခံအားဖြင့်ဘာလို့အပ်တယ်လဲဆိုတာကိုဒါနဲ့ဆက်ဆက်ပြီးတော့ကြည့်မယ်ဆိုလို့ရှိရင်ကံနဲ့ကံရဲ့အကျိုးကိုလက်ခံဖို့လိုအပ်တယ်ကံတရားကိုလက်မခံဘူးကံတရားကိုလက်ခံလိုက်တာနဲ့တကြိုင်နဲ့ကံရဲ့အကျိုးကိုလည်းလက်ခံမိတာဖြစ်ဖြစ်ပေါ့ကံတရားကိုလက်မခံဘူးကံရဲ့အကျိုးလက်မခံဘူးဆိုလို့ရှိရင်ဘုရားဘာသာဖြစ်ဖို့အခြေခံမရှိဘူးလို့ပြောရမှာဒါပရိသတ်သူဥပ္ပမကံတရားရဲ့အရေးပါမှုကြောင့်နှစ်နေရနှစ်ဌာနမြတ်စွာဘုရားကသင်္ခါရပစ္စယဝိညာဏဘဝပစ္စယဇာတိဒီလိုဟောတာအဲ့ဒီမှာဒုစရိုက်7ပါးမှာပြတဲ့အခါမှာမနောကံမှာမိစ္ဆာဒိဋ္ဌိဆိုတာပါဒုစရိုက်7ပါးထဲမနောကံအရာမှာသမ္မာဒိဋ္ဌိလို့ပါအဲ့ဒီမှာမိစ္ဆာဒိဋ္ဌိဆိုတာဘာကိုပြောတာလဲလို့ဆိုလို့ရှိရင်ကံကိုညှင်းပယ်တဲ့အယူဆတရားကိုမိစ္ဆာဒိဋ္ဌိလို့ပြောတာဒါကြောင့်မလို့နတ္ထိကဒိဋ္ဌိအနေနဲ့ဖွင့်ဆိုပြီးတော့ထားတယ်နတ္ထိကဒိဋ္ဌိဆိုတာတိုက်ရိုက်အားဖြင့်ကံရဲ့အကျိုးကိုညှင်းပယ်တာနတ္ထိဒိဏံနတ္ထိယိဋ္ဌံနတ္ထိဟုတံလူရဒဏပူဇော်ရပါဒရာလက်ဆောင်ပေးတာဆိုတဲ့ဒါနကောင်းမှုရဲ့အကျိုးတွေကိုလက်မခံတာအဲ့ဒါလည်းကံကိုလက်မခံတဲ့သဘော
กังกุลเลมขามุนัตถิทุกขตาทุกขตานังกัมมานังพลังวิบากังก้องสวาปิอะมะก้องตะเยปิอะเตกุตุกังอกุตุกังนี่เยอโจซอราไม่ชีกูลุกังกุญญิเปเอริกังกุญญิเปเตเมสสาเตติชีณีลุชีเยกังกุญญิเปเตอตวินชีเตปุคคุเตียวหาก้าวอย่างตุกติไม่ย่องไหนมูเตถ้าจะพูดว่าเอริเมสสาเตติกูตักขาวรณะก้าวอย่างตุกติกูดำเนินไหนเตอเมนลุติโลสัพเพจังกมสุรติมโนกะยาเมสสาเตติสุราตักขายาเตติรูปารู้ပြောတာမဟုတ်ဘူးตักขายาเตติสุราก็ตอดตันဖြစ်มาเผยชาลุยะအဲ့တော့တက္ကာယဒိဋ္ဌိရှိနေပေမဲ့လို့ကံကံရဲ့အကျိုးကိုလက်ခံတဲ့ပုဂ္ဂိုလ်ဆိုရင်ကောင်းရသူတွေကိုရောက်နိုင်တယ်ပေါ့တက္ကာယဒိဋ္ဌိကိုအခြေခံအားဖြင့်တတင်္ဂတခဏပယ်ရှားနိုင်တာကတော့နာမရူပပရိစ္ဆေဒဉာဏ်နဲ့ဖယ်ရှားအကျင့်မဲ့ဖယ်ရှားတာကြတော့သောတပတိမဲ့နဲ့မှဖယ်ရှားလို့ရတယ်အဲ့တော့ဘုရားဗန္ဓဖြစ်ဖို့အရေးကြီးတယ်ပါတော့ဆိုရင်ကံကိုလက်ခံဖို့အရေးကြီးတယ်ကံကိုညှင်းပယ်တယ်ကံရဲ့အကျိုးကိုညှင်းပယ်ပြီဆိုလို့ရှိရင်ဘလို့နည်းနဲ့မှဘုရားဗန္ဓမဖြစ်နိုင်ဘူးအခြေခံအားဖြင့်ဆိုလိုတာဒါဝိနည်းကျမ်းကနေမှမြတ်စွာဘုရားကဘာသာအယူဝါဒကွဲပြားတဲ့သာသနာတစ်ခုမှဝင်ရောက်ပြီးတော့သာသနာဝန်ထမ်းလှုပ်ထားတဲ့ပုဂ္ဂိုလ်တယောက်ပါဘုရားမြတ်စွာရဲ့သာသနာတော်တဲ့ယဟန်အဖြစ်ဝင်ရောက်ခြင်းနဲ့ဆိုလို့ရှိရင်လေးလဆောင်ဆိုင်ပြီးအကဲခတ်ခြင်းကိုခံရလေးလတိုင်တိုင်ချမှတ်ထားတဲ့ရှင်ဝစီကံကိုလိုက်နာပြီးတော့စောင့်ကြည့်တာကိုခံရမယ်ဆိုလိုတာလေးလဆိုင်ရမယ်အညတ်ဒိဋ္ဌိယပရိဝါဒလို့ခေါ်တယ်သင်တန်းပေးထားတဲ့အပိုင်းပေါ့လေးလဆိုင်ကန်ထားပြီးတော့အယူဝါဒတွေနဲ့ပတ်သက်ပြီးတော့ကဲခတ်ဆန်းသက်ပြီးလေ့ကျင့်ထားတဲ့လေးလပြည့်တဲ့အခါကျမှဉာဏ်တတ်ပြီးဆိုရင်ရံပြုပေးနိုင်တယ်လို့ဒီလိုဆိုတာအဲ့ဒီပညာချက်ဟာကံနဲ့ကံရဲ့အကျိုးကိုလက်ခံတဲ့ကာမဝါဒီပုဂ္ဂိုလ်တွေဆိုလို့ရှိရင်အဲ့လိုလေးလဆောင်ဆိုင်ပြီးတော့စံသက်ခံတဲ့အတိုင်းအတာတစ်ခုလုပ်เสียရမလို့ဘူးတဲ့ချက်ချင်းသာသနာ့ဘုံကိုပြုတယ်ပေါ့ဉာဏ်ခံကိုပြုတယ်အဲ့ဒါကိုထောက်ထားလိုက်မယ်ဆိုလို့ရှိရင်ကံကိုလက်ခံရဖို့ဟာဘုရားဘာသာဖြစ်ဖို့အတွက်တကယ်အခြေခံကောင်းကြီးတစ်ခုလို့ဒီလိုယူဆ။ဘုရားမြတ်စွာဘုရားဟောတဲ့တရားတွေဟာလည်းပဲအကြောင်းနဲ့အကျိုးကိုဟောတယ်။အဲ့ဒီအကြောင်းနဲ့အကျိုးဆိုတဲ့အထက်ပဲကိရိတာဆိုတာလည်းအကြောင်းတစ်ခုပဲ။ကံဆိုတာလည်းအကြောင်းတစ်ခုပဲ။အကြောင်းတွေကတစ်ခုတည်းမကဘူးမြောင်များစွာ။အကြောင်းပေါ်မြောင်များစွာဟောကြားထားတာဖြစ်တယ်။အဲ့ဒီအကြောင်းတွေထဲမှာအရေးပါတဲ့အကြောင်းကတော့ကိလေသာနဲ့ကံဟာအရေးပါတယ်ပေါ့။တဏှာဝုကလွတ်ဖို့ဆိုတာလည်းပဲဒီအကြောင်းနှစ်ယောက်ဒီအကြောင်းနှစ်ပါးတည်းကကိလေသာကိုပယ်ဖြတ်ဖို့အမြဲတမ်းအရေးကြီးတယ်။ကိလေသာဆိုတဲ့အဖို့သဲရမှကံဆိုတာအကျိုးပေးလို့ရတယ်။ကိလေသာရဲ့အကူအညီမရဘဲနဲ့ကံတစ်ခုတည်းကနေမထုံလုံးနိုင်ဘူးတဲ့ဟုတ်တာပေါ့မျိုးစိတ်ကလေးဟာသူ့ဘာသူနေအပင်မပေါက်ဘူးမြေနဲ့ရေနဲ့ထိတွေ့ပေးလိုက်မှမြေရဲ့အကူအညီရေရဲ့အကူအညီအဲ့ဒါပါလာမှမျိုးစိတ်ကအပင်ကိုဖြစ်ပေါ်စေထို့တူပဲကံတရားဟာ
ติติตันตกันนี้ရှိနေမယ်กิเลสရဲ့အကူမပါဘူးဆိုလို့ရှိရင်ထိုကံတရားသည်အကျိုးဆုံးတရားကိုပေးသွားနိုင်ခြင်းမရှိဘူးတဲ့ဒီတဘောကိုသိဖို့အမတန်မှအရေးကြီးတယ်ဒါကြောင့်မို့ဝတ်သုံးပါးထဲမှာကမ္မဝေါကိလေသာဝေါဝိပါကဝေါသို့မဟုတ်ကိလေသာဝေါကမ္မဝေါဝိပါကဝေါလို့ဆိုရတဲ့အထဲမှာဘယ်ဟာကိုဖယ်ရှားရမှာလဲလို့ဆိုရင်ကိလေသာကိုဖယ်ရှားကိလေသာကိုဖယ်ရှားလိုက်တာနဲ့တကြိုင်နဲ့ရှိနေတဲ့ကံတရားတွေဟာအလုံးမဖြစ်တော့ဆွမ်းဆောင်နိုင်မှုမရှိတော့ဘူးတကယ်တော့ကံဆိုတာကိလေသာကိုဖယ်ရှားရင်ကံนี่အကျိုးမပေးလို့သာကံကိုဖယ်ရှားတယ်လို့ပြောနေကြတာကံဆိုတာဖယ်ရှားလို့မရဘူးလို့ဒီလိုပြောဘာဖြစ်လို့တော့ဆိုတော့လှုပ်ထားပြီးသားကိစ္စတစ်ခုမလှုပ်ဘူးလို့မပြောလို့မရဘူးလှုပ်ပြီးသားဆိုတာပြီးခဲ့ပြီလေပြီးခဲ့တဲ့အရာတစ်ခုဘယ်သူပြင်လို့ရမှာရှိမှမရှိတော့လှုပ်ပြီးဖြစ်နေပြီပြီးပြီးသားဖြစ်နေပြီးပြီးသားဖြစ်နေတဲ့အရာဘယ်လိုမှပြန်ပြီးတော့ယူလို့ရတဲ့အရာမဟုတ်တော့ဘူးဒါကြောင့်မို့ကံဆိုတာဖယ်ရှားဖြစ်လို့မရဘူးဖယ်ရှားပြစ်လို့ရတာကကိလေသာကိလေသာကုန်လို့ရှိရင်ကံကုန်တယ်ဒါမို့ကိလေသာនិရောဓကမ္မនិရောဓကိလေသာတွေခြုံငိမ့်သွားမှကံတရားဟာအလုံးမဖြစ်တော့တာငိမ့်သွားတာအဲကံတရားဟာသိရှိနားလည်ဖို့အလွန်တရာအရေးပါတယ်သို့သောအရာရာကအတိတ်ကလုပ်ခဲ့တဲ့ကံကြောင့်ပဲလို့အစွန်းရောက်ကမ္မဝါဒမျိုးကြတော့မိစ္ဆာဒိဋ္ဌိလို့ခေါ်ပြန်တယ်။အဲ့ဒါကိုပုပ္ပိကတဟေတုဒိဋ္ဌိ။အရင်ကလုပ်ခဲ့တဲ့အခုဘဝဖြစ်နေတဲ့ဒုက္ခဒုက္ခဆင်းရဲချမ်းသာခံစားရမှုဘဝအတွေ့အကြုံမှန်သမျှအရင်ကလုပ်ခဲ့တဲ့ကံကြောင့်လို့တသမတ်ထဲဆွတ်မှတ်လို့ရှိရင်သဘောဝေကတာဟိတုဒိဋ္ဌိလို့ခေါ်တယ်အဲ့ဒါကမ္မဝါဒအစွန်းရောက်သွားတဲ့သဘောတစ်ခုပဲမြတ်စွာဘုရားကဘယ်အရာမှအစွန်းရောက်လို့အစွန်းရောက်တာကိုလည်းမခံဘူးဒါကြောင့်မြတ်စွာဘုရားကမစ္စိမပฏิပဒာအကောင်းမင်းဖြစ်စေလွန်သွားလို့ရှိရင်အစွန်းဖြစ်တာပဲအဲ့တော့အရာရာကံကြောင့်သာလို့ဒီလိုပြောမယ်ဆိုရင်အခြားအကြောင်းတရားတွေကိုညှင်းပယ်ရာရောက်တယ်အခြားတရားတွေကိုညှင်းပယ်လိုက်တာနဲ့တပြိုင်နက်မှန်ကန်တဲ့အတွေ့မဟုတ်တော့ဘူးမှားရွံ့တဲ့အတွေ့အကြုံဖြစ်သွားတယ်ဆိုပါစို့လောကမှာလူတွေယောဂရတယ်လူဘဝရောက်လာတဲ့အခါမှာယောဂဖြစ်တယ်နာစည်းချောင်းစိုးဖြစ်တယ်အစွန်းရောက်ကမ္မသမားကအေးနာစည်းချောင်းစိုးဖြစ်ရတာအတိတ်ကအခုတို့ကံကြောင့်ငါနာစည်းရတယ်ငါချောင်းစိုးရတယ်ဒီလိုယူလို့ရှိရင်ပစ္စုပန်အကြောင်းတရားကိုသူမျက်ွယ်ပြုရရောက်တယ်တကယ်တော့သူနာစည်းတာချောင်းစိုးတာအေးမိလို့ပဲပစ္စုပန်အကြောင်းတရားကဘာလို့ဆိုလို့ရှိရင်ဆန့်ကျင်ဘက်အေးတံကိုမခံနိုင်လို့ပဲအဲ့ဒါဟာအကြောင်းတရားခန္ဓာကိုယ်ရဲ့တွန်းလှန်နိုင်တဲ့ယာတိဥဒ္ဓုကိုခုခံနိုင်တဲ့စွမ်းအားရောကြနေပတဲ့တဲ့ယာတိဥဒ္ဓုကြောင့်မိမိမှာယောဂတစ်ခုဖြစ်တယ်ဒါဟာအကြောင်းပဲဒီအကြောင်းကိုလည်းလက်ခံရမယ်လို့ပြောတာနော်အဲ့ဒါကိုလက်မခံဘဲနဲ့နေမယ်ဆိုလို့ရှိရင်ဒါအစွမ်းရောက်ကမ္မဝါဒဖြစ်သွားတယ်သို့သောဘဝတစ်ခုမှာကံကအရေးပါတယ်ဆိုတာတော့သိချတယ်ကံဟုမူလသံဗုဒ္ဓတို့ဟောပြသည်မှာအရင်သာဒီအဓိကအကြောင်းတရားအနေနဲ့ကံကိုတော့လက်ခံသို့သောကံဉာဏ်ဝိရိယလို့ဆိုတဲ့အတိုင်ဉာဏ်ရည်ဉာဏ်သွေးရှိလို့လုံလဝိရိယရှိလို့ကောင်းကျိုးချမ်းသာတွေရနိုင်တာကံကြီးရဲ့အကျိုးတရားတသက်မဟုတ်ဘူး
ญาณเยสังสารมุเลยติมาปิวามะวิริยะเลยสังสารมุติมาปิวามะดิโลสรุปเลยถ้าจะบอกลูกกันเตียอันเนปัตติพี่รอจัจจานะนาเลกุอเชกันอาภิพ่อยิโรเดรุบวชตะคุสละยะกันเตียจองสรเตชาอัจฉาเผยอายาก็มาไม่เลุ่นနိုင်น่ะกันก็อธิกสร้างสรรค์หมู่ไปตัวเลยอะห่าโกติงคาระปิเสยวิญญาณตมุบวชปิเสยสาติเป็นเนี่ยมาฮ้อๆยัสสาบยาฮ้อเนี่ยเตียริฮะตะคู่เนี่ยตะคู่สร้างจิตผู้ไม่ใช่หรอกตัตวะรู้เนี่ยอาจารย์อิสระเตียไล่ပြီးတော့สกะลงนี้ฤทธิ์ปรองเปรีดาမျိုးတော့ရှိတယ်ပေါ့အင်္ဂုတ္တရနိကေတိကနိဗ္ဗာန်မှာဘဝတုတ်တန်ဆိုတာတုတ်တန်တုတ်ရှိပထမဘဝတုတ်နဲ့ဒုတိယဘဝတုတ်အဲ့ဒီတုတ်မှာဘဝနဲ့ပတ်သက်ပြီးတော့ရှင်အနန္ဒာကမေးခွန်းထုတ်တာအရှင်ဗျာတဲ့အများကဘဝဘဝနဲ့ပြောနေကြဘဝတစ်ခုကဘယ်လိုအတိုင်းတာကြောင့်ဘဝတစ်ခုရရှိလာနိုင်ပါသလဲဆိုတာမိဂွန်းတစ်ခုမေးထားတာရှိအဲ့ဒီမိဂွန်းရဲ့အဖြစ်အချုပ်မြတ်စွာဘုရားကံကိုပဲခေါ်တာပဲအကျိုးတရားကိုရင့်ကျက်စေတတ်တဲ့ကံတရားမရှိဘူးဆိုရင်ဘဝဆိုတာမဖြစ်နိုင်ဘူးတဲ့အကျိုးပေးဖို့ရင့်ကျက်လာတဲ့ကံတရားကိုအမိပြုမှသာလဲဘဝဆိုတာဖြစ်လာတယ်အဲ့ဒီတုတ်တံမှာမြတ်စွာဘုရားဟောထားတဲ့ဥပမာလေးကဘဝတစ်ခုအစပြုလာတဲ့အခါမှာကံရဲ့ဆွမ်းဆောင်မှုဘယ်လိုဥပမာပေးထားလဲကံမံခိတံကံဟာမြေလွန်တဲ့အလားတရတူတယ်ဝိညာဏံဘီဇံပရိသေရိဝိညာဉ်စိတ်လေးကမျိုးစေ့နဲ့အလားတရတူတယ်တဏာတဏီဟောပဒမှုတဏလေးကရေနဲ့အလားတရံတူတယ်အစိဓာတ်နဲ့အလားတရံတူတယ် white chart ပေါ့ဒီဥပမာပြည်ပြည်စုံစုံတစ်ခုပြောတာအပင်တစ်ခုပေါက်လာတယ်ဆိုလို့ရှိရင်ဘာရှိရမြေရှိရမယ်ရေရှိရမယ်မျိုးစိတ်ရှိရဒီသုံးမျိုးအဲ့သုံးမျိုးပေါင်းစုံလာလို့ရှိရင်ပင်ပေါက်တယ်ဒါမှန်တယ်ဘဝတစ်ခုမှလည်းပဲထုတ်တူပဲမြေနဲ့အလားတရံတူတဲ့ကံဆိုတာရှိရမယ်မျိုးစေ့နဲ့အလားတရံတူတဲ့ပရိသေရိစိတ်ရေအစေးနဲ့အလားတရံတူတဲ့အတွေ့အတာဒါတွေပေါင်းစပ်ပြီးတော့ဘဝတစ်ခုရရှိလာတယ်လို့ပြောဒီနေရာမှာစဉ်းစားကြရတာကံမံခိတံကံကိုမြေလွာတဲ့ဖွယ်ထားတာအကယ်၍ကံမရှိဘူးဆိုလို့ရှိရင်ဝိညာဏလို့ဆိုရက်တည်မျိုးစိတ်လေးပေါက်လာဖို့မရှိဘူးတည်မျိုးစိတ်လေးပေါက်လာနိုင်တယ်မရှိဘူးကံပေါ်မှာအမိပြုတ်ပြီးတော့ဘဝတစ်ခုအစားပြုတ်တယ်ဆိုတာဘာမှအခြေပြုတ်เสียမရှိသေးဘူးခြေပြုတ်เสียမရှိတဲ့အချိန်ကံတက်တက်ကိုသာအမိပြုတ်ကြရတာဒါကြောင့်မို့ကံဟာမျိုးစေ့နဲ့အဲတရေမျိုးမြေလွန်နဲ့လားတရံတူတယ်လို့ဒီလိုခေါ်တာကံမှန်ခစ်တယ်ကံဆိုတဲ့မြေလွန်ပေါ်မှာတရေဆိုတဲ့မျိုးစေ့လေးဝိညာဏလို့ဆိုရင်မျိုးစေ့လေးပေါ်လာတယ်အဲ့ဒီမျိုးစေ့လေးရှင်သန်းအောင်တွေ့တမှုလေးကနေပြီးတော့ရေဆွဖြန်းပေးတယ်ဆိုတဲ့ကလေးပေးတယ်အမတန်ထင်ရှားတဲ့ဥပမာနဲ့မြတ်စွာဘုရားကအဲ့ဒီတုတ်တံမှာဟောတာလားရှိတယ်ပရိသတ်ဥပမာလူတွေရဲ့ပရိသေရိစိတ်လေဟာကံနဲ့ဆက်သွယ်ပြီးတော့မှဖြစ်ပေါ်လာတယ်
สิงคาราเปเสียวิญญาณนั้นถูกขอแก่ดีเนียมาสักลงนี่ดีได้เป็นชี้ใจวันนี้เจ้าอาภิญญ์เปล่าได้เลยสิงคาราลุสุระดีเนียมาแกงูเปล่าปัจจุบันแกงูสิงคาราลุขอได้เลยลุสุระพันดีดัดลุพิบอดัดพิบอเสดัดลุสิงคาตังอภิสิงคารอนดีดีสิงคาพันเซนโลยาเรยูดินันดีกูพันเซนไปเลยพันเซนเนสุระสาวโลไปเลยพิบอสีละทุลูท่าเดี๋ยวสุลูเอจีเนียมาติงคาราสุระกุดูกันเนอกุดูกันที่นั่งคือยินยอมไปอยู่เปล่าอกุดูกันกันสนามิวกุดูกันสุระเนียมาตอนนี้อาจารย์ฉันจะรับเชิญด้วยเล่นลำไม่มีเด็กเราก็ดราคุดูเราก็ดราสิ่งที่แทบไม่เปลี่ยวเราก็คุดูแทบเปลี่ยวเลยยาแต่ยังว่าวิมานเต็นท่าเรือปกติจ้ามหาคุดูสิกามาวสระคุดูสิกาชิกุสันเดียนเป็นประเดี๋ยวเรารูปาวสระคุดูสิกางาคุอรูปะสันเนปัตตะลาภิโรอรูปะกุตุสิกะ4คุตุโลกิกุตุ18คุตุဒီနေရာမှာအဲ့ဒီ18ခုမှာရှင်တွဲတဲ့စေတနာအကုတု12ခုမှာရှိတဲ့အကုတုစိတ်12ခုနဲ့ရှင်ပြီးတော့ဖြစ်ပေါ်လာတဲ့စေတနာစွမ်းအားစေတနာကိုဒီနေရာမှာသင်္ခါရလို့ပြောတယ်เสดนาหาตะเกร่อเลยเสดนาตัตตะตุจิตัตตะผิดลุไม่อยากบัดจองตุโหเสดนาลุข้องเส้นตัดอย่างตะเลยบัดจองกันลุข้องเส้นตัดอย่างตะเลยสวยเสดนาฤกเอ้ออาลองโตสุเป้ในตะบอชื่อคุกิสกาเนี่ยเปล่ามั้ยสอออร์แกไนเซอร์ตะบาวะเตียฤกสุสีเป้ในตัวสุสีไปเลยลูกศิษย์เอนาจีสุราอย่าสวัญตติยะตุโกไรก็เลยสวนส่องมุชื่อเดอัจฉาตบาวะเตยฤาเลยสวนส่องมุชื่อละสวนอ้าฤาไปถ้าอย่างงี้เสดนาโกอังกฤษโลเปลี่ยนได้ครับบุลิชินโลเปลี่ยนได้ชื่อโดเลยตะเกเปลี่ยนมุตึนาโลสติมูเลชั่นโลสติมูเลชั่นอารมณ์เนี่ยสวนอาริถลาอสุสีไปเลยตะบองเอรลุสุสีไปไหนนี่สวนอาริสุมีตัวละจอมหมดบาริปอละตรงซะสึกกะตรีมุဆိုเรมโนกะนึกกะทุบเปียวมุဆိုเรวสีกะกุริเลยอกส่องเยมุဆိုเรมโนกะဆိုเรตะบอเตียะริปอละไอ้หลุช้ามุฤกรรมสรปิฏุมุฤปอละไอ้ปิฏุมุฤปอละสีฐัตตุเสรณาโกกรรมโลขอไล่ตาอารมณ์ก็เห็นรู้ย่าတော့สึกเยหลุช้าตื้อขอมุนึกเยเปียวสงมุกุฏิเลยอกส่องเยลุไกมุสรไอ้อมุฤหาတော့ดากรรมละกรรมဆိုတဲ့စကားလုံးကအမှုပြောတယ်။အဲ့ဒီပြုလုပ်မှုတွေတက်တက်ကိုမဆိုလိုပဲနဲ့အဲ့ဒီပြုလုပ်မှုတွေရဲ့နောက်ွယ်ကနေပြီးဒီပြုလုပ်မှုတွေကိုဖြစ်ပေါ်စေအောင်ဘယ်သူကဆွမ်းဆောင်နေတယ်လဲဆိုရင်စေတနာကဆွမ်းဆောင်နေတာလေ။ဒါကြောင့်မလို့ဒီစေတနာလေးကိုကမ္မလို့လည်းခေါ်တယ်။ဖန္ဒိတလို့သင်္ခါရလို့လည်းခေါ်တယ်။ဘဝတစ်ခုသေဆောင်သွားတတ်လို့ဘဝလို့လည်းခေါ်တယ်ပေါ့ပရိစ္ဆေသဘောပဲလောကမှာလူတွေနေစင်နေအမြကြံတွေးနေတဲ့ကိစ္စတွေနှုတ်ကထုတ်ပြောနေတဲ့ကိစ္စတွေကိုယ်တိလက်ရောက်လောက်ကင်နေတဲ့ကိစ္စတွေဟာဘသူရဲ့တွန်းအားလဲလို့ဆိုရင်ဟောဒီစေရနာရဲ့တွန်းအားတွေပဲတဘာဝတရားတွေကိုစုပေးလိုက်တဲ့အခါကျတော့အင်အားတွေတက်လာအင်အားတွေတက်လာလို့လှုပ်ဆောင်မှုတွေထင်ရှားလာတယ်ပေါ့
ทีชาลาดีด้วยจังก้องจูซูจูสุราดีพี่ปอนาเลยที่เลี้ยงยากุมีผิวผิวก้องจูซูจูสุราดีพี่ปอนาเอ็ดีเด้งคาราสุเรกันเดียลีฮาโลภะโทสะโมหะสุราดีก็อุทสงตัวลงชินไม่ก้าวเนกันผิดเลยอโลภะอโทสะอโมหะซาเรเตียรีก็อุทสงตัวลงชินก้าวเนสีรณาก้าวเนกันผิดละกุตุกันอกุตุกันลูกกัน2မျိုးเดซาควบญาชานาละเปาะเอริควบญาชานาละเรกันเตียรีฮาตรุเยซ้วนอัตติอไลวิญญาณဆိုတဲ့စိတ်တွေကိုဖြစ်ပေါ်စေတယ်ပေါ့ဒီနေရာမှာဝိညာဏဆိုတာတမန်အယတ္တာတွေမြန်မာပြည်မှာဝိညာဉ်ဆိုလို့ရှိရင်တော့ဝိညာဉ်ကောင်လို့လက်ပြကောင်လို့သွားတတိယလေလူတွေမမြင်ရတဲ့လောကကိုလည်းဝိညာဉ်လောကလို့တချို့ပြောကြတာအဲ့ဒါတွေ ਨੇ ရောထွေးပြီးတော့ရရှိလဲเสียရှိဘူးဒီနေရာမှာဝိညာဏဆိုတာဘာကိုပြောတာလဲဆိုတော့အသိစိတ်လေးကိုပြောတာအဲ့ဒီစိတ်ကလေးကစိတ်တဆိုတဲ့အတုံးလိုပဲစိတ်တနဲ့အလားတန်တူတဲ့အတုံးတစ်ခုကဝိညာဏတခါတရံကြတော့မနလို့ဒီလိုသုံးတာရှိတယ်ဒါမှမဟုတ်သုတ်တန်တစ်ခုမှာဓာတူတူပဲလို့ရသော်ပြားကယံစိတ်တံတမနောယံဝိညာဏယံမနောတံဝိညာဏဒီလိုသုံးတာလားရှင်စိတ်တရဲ့မနရဲ့ဝိညာဏရဲ့ဓာတူတူပဲလို့အဲ့တော့ဝိညာဏဆိုတဲ့စကားလုံးကဝိဆိုတာမတူထူးခြားတဲ့အနေအားဖြင့်ညာဏကသိတာဘသူနဲ့မတူတာတော့လို့ဆိုရင်ပညာသိတဲ့အသိနဲ့လည်းမတူဘူးစိတ်ထဲကမှတ်ပြီးတော့သိတဲ့ပညာသိနဲ့လည်းမတူဘူးတဲ့ပညာသိပညာသိတွေနဲ့မတူထူးခြားတဲ့အသိရှိတဲ့သဘောတရားလို့ဒီလိုဆိုလို့တယ်ပေါ့စိတ်ထဲကသိတဲ့အသိဟာအာရမဏဝိသနာတိတိဆိုတဲ့ဝိချုပ်စကားအရာဝိသနာတိမတူထူးခြားဆိုတာသိတယ်ဆိုတာကောက်ချက်ချတော့ဘာလို့ဆိုရင်အာယုန်တစ်ခုကိုတတိမူမိတာအာယုန်ကိုရယူတာကိုဒီလိုဆိုလို့ရတယ်။ပညာအနေနဲ့သိတာလည်းမဟုတ်ဘူး။စိတ်ထဲကမှတ်ထားတဲ့ပညာသိအနေနဲ့သိတာလည်းမဟုတ်ဘူးတဲ့။ပညာသိပညာသိတို့နဲ့ထူးခြားတဲ့အသိရှိတဲ့သဘာဝတရားတစ်မျိုးကိုဝိညာဏလို့ခေါ်တယ်။အဲ့ဒီဝိညာဏဆိုတဲ့တရားတစ်ခုဟာနေရာလိုက်လို့ကောက်ယူတဲ့တရားဓမ္မအနေထားချင်းမတူဘူးခန္ဓာနဲ့ဆက်ဆက်လာတဲ့အခါကျတော့ဝိညာဉ်နဲ့ခန္ဓာခန္ဓာနဲ့ဆက်ဆက်ပြီးပြောတဲ့ဝိညာဏကျတော့စိတ်မှန်သမျှကိုဝိညာဏလို့ခေါ်တယ်အားလုံးဘိဓမ္မာသင်ထားတဲ့ပုဂ္ဂိုလ်တွေကျတော့စိတ်89 classify လုပ်ထားတာ89ဆိုတာစိတ်89ရှိတယ်အကျယ်ဆိုရင်121ပါးရှိတယ်အဲ့ဒီစိတ်89စိတ်အမျိုးအစားပေါင်း89သို့မဟုတ်121အဲ့ဒီစိတ်အမျိုးအစားအလုံးကိုခြုံငုံပြီးတော့ဝိညာဉ်နဲ့ခန္ဓာလို့ခေါ်တာအဲ့ဒါသို့သောသင်္ခါရပစ္စယဝိညာဏံကြတော့အဲ့ဒီ89မျိုးလုံးကိုဆိုလိုတာမဟုတ်တော့ဘူးဒီကြသူ့နေရာနဲ့သူစကလုံးအတိတ်ကယူရတယ်ဟောဒါစကလုံးတွေရဲ့လူတွေရဲ့ပြောတဲ့စကလုံးတွေရဲ့အာနေချက်လို့ပြောမှာပေါ့စကလုံးတွေထပ်မထွန်းတော့ဝိညာဏဆိုတဲ့စကလုံးတွေဟာတနေရာမှာယူဆတဲ့အနေထားတမျိုးရှိတော့လေနောက်တနေရာမှာတမျိုးရှိပြီပေါ့အဲ့တော့ဒီနေရာမှာဝိညာဏလို့ဆိုတာကြတော့ဘာကိုပြောတာတော့ဆိုကံရဲ့အကျိုးတရားဖြစ်တဲ့ဝိညာဏတွေကိုသာယူရမယ်ဉာဏ်မယူရဘူးလို့ပြော
เอ้อจังหวะโลวิปากะวิญญาณวิปากะဆိုတာအကျိုးတရားပမာလို့ဝိဘက်နဲ့ခေါ်ကြကာလဝိဘက်နောက်ပို့တဲ့ဝိပါကဆိုတဲ့အတိတ်ပဲကဘာကိုပြောတာလဲဆိုဝိဆိုတာသဘာဝချင်းမတူတဲ့ကုသိုလ်နဲ့အကုသိုလ်ကိုဝိလို့ပြောတာဒီနေရာသဘာဝချင်းမတူတဲ့ကုသိုလ်အကုသိုလ်တို့ရဲ့ပါကရင့်ကျက်ဖြစ်ပေါ်လာတဲ့အကျိုးတရားလို့သဘာဝချင်းမတူတဲ့ကုသိုလ်အကုသိုလ်တို့ရဲ့အကျိုးတရားကိုဝိပါကလို့ခေါ်တယ်အဲ့ဒီဝိပါကအမျိုးအစားအလိုက်ခွဲခြားလိုက်တဲ့အခါကျတော့တန်တရာဝုန်းနဲ့ပတ်သက်တဲ့ပဋိစ္စသမုပ္ပါအရာမှာဝိပါက32မျိုးလို့ဒီလိုယူရလောကီဝိပက်32အဲ့ဒီ32မျိုးကိုသာလဲဒီနေရာမှာသင်္ခါရပစ္စယဝိညာဏဆိုတဲ့နေရာမှာဝိပါကစိတ်32မျိုးကိုဆိုလိုတယ်လို့ဒီလိုမှတ်ရပါဘုန်းဒီဝိပါကစိတ်32မျိုးဟာကံတရားရှိမှဖြစ်ပေါ်လာတာကံဆိုတဲ့နေရာမှာလည်းပဲမိတ္တရိမကပြောထားတယ်ဥပစိတကမ္မဘာဝေဝိပါကဘာဝတော်ဥပစိတကမ္မဆိုတာအကျိုးပေးဖို့အနေထားအထိအဲအာရှိနေတဲ့ကံမျိုးကိုဥပစိတကံမလို့ခေါ်တယ်ကံကလည်းပဲတချို့ကံလေးတွေကအကျိုးပေးနိုင်လောက်အောင်ဆွမ်းဆောင်မှုမရှိဘူးပေါ့တတိမရှိဘူးဒါတော့ထင်ရှားပါတယ်တစ်ပင်ကနေပြီးတော့အသီးလေးတွေသီးတဲ့အခါတချို့အသီးလေးတွေကနုနုနဲ့ကျွေကြသွားတယ်အဆီကမရင်သေးဘူးအဆီမရင်သေးလို့ရှိရင်အပင်မပေါက်နိုင်ဘူးကံတရားတွေမှာလည်းပဲထုတ်တူပဲရင့်ကျက်မှုမရသေးတဲ့မပြည့်မစုံမလုံလောက်တဲ့ကံကလေးတွေကြတော့ဥပ္ပစိတကံမှာတော့မခေါ်ဘူးတဲ့အကျိုးပေးနိုင်တော့အင်အားမရှိတဲ့ကံတွေကလည်းအများကြီးပဲတစ်ပင်ကသီးတဲ့အသီးတွေထဲမှာအစေတိုင်းအပင်ပေါက်နိုင်တာမဟုတ်ဘူးအောင်မြင်တဲ့အစေတိုင်းအပင်ပေါက်နိုင်တာဖြစ်တယ်ကံတွေထဲမှာလည်းပဲကံတရားတိုင်းအကုန်လုံးဟာအကျိုးပေးနိုင်စွာမရှိဘူးဆိုပါစို့ပဋ္ဌာန်းပစ္စည်းမှာတော့ကမ္မပစ္စည်းရောလို့ခေါ်တဲ့အခါမှာစေတနာမှန်သမျှကိုကမ္မပစ္စည်းရောသဟဇတကမ္မအနေနဲ့စေတနာမှန်သမျှကိုကမ္မပစ္စည်းရောလို့ပဲခေါ်တယ်။ဘာဖြစ်လို့လဲဆိုရင်စေတနာမှန်သမျှဆွမ်းဆောင်မှုပေးတာကျွန်းအားတွေပေးတယ်။အဲ့ဒီနေရာမှာဆိုလိုတဲ့ကံကြတော့အဲ့ဒီကံမျိုးမဟုတ်ဘူးကုသိုလ်စိတ်ထဲမှာဖြစ်ပေါ်လာတဲ့စေတနာအကုသိုလ်စိတ်တွေနဲ့ရှင်တွဲဖြစ်ပေါ်လာတဲ့စေတနာကုသိုလ်စိတ်တွေနဲ့ရှင်တွဲဖြစ်ပေါ်လာတဲ့စေတနာဒီစေတနာမျိုးကိုသာလေဒီနေရာမှာကမ္မလို့ပြောတာအခြားဝိဘက်စိတ်တွေနဲ့ရှင်တွဲလာတဲ့စေတနာတွေရှိသေးတယ်ကရိယာစိတ်တွေနဲ့ရှင်တွဲလာတဲ့စေတနာတွေရှိသေးတယ်အဲ့ဒီစေတနာတွေကိုတော့အခုဒီနေရာမှာဆိုလိုတဲ့သင်္ခါရပစ္စယဝိညာဏကသင်္ခါရဆိုတဲ့ကံထဲမှာမပါဘူးလို့ဒီလိုမှယူရမှာပေါ့ဒါဖြင့်ဘုန်းကြီးတို့တွေဟာနေ့စဉ်နဲ့အမြလောဘပါတဲ့စိတ်လောဘအခြေခံတဲ့စိတ်ဒေါသအခြေခံတဲ့စိတ်မောဟအခြေခံတဲ့စိတ်သို့မဟုတ်အလောဘအခြေခံတဲ့စိတ်အဒေါသအခြေခံတဲ့စိတ်အမောဟအခြေခံတဲ့စိတ်တွေ ਨੇ နေ့စဉ်နဲ့များကြံတွေးကြတယ်နှုတ်ကပြောဆိုကြတယ်ကိုယ်တိလက်ရောက်လုပ်ကြအဲ့ဒါလို့ဖြစ်ပေါ်နေဖို့စေတနာဆိုတဲ့တွန်းအားတွေဟာဖြစ်နေတယ်အဲ့ဒီတွန်းအားတွေဟာစိတ်ထဲမှာဆွမ်းဆောင်မှုဖြစ်ပေါ်လာလို့အောင်အောင်မြင်မြင်ကြီးဖြစ်ပေါ်လာတဲ့စေရနာတရားတွေဟာသဘာဝအလျောက်
ผิดไปโลชิเนาะตู้เยไลฟ์สแปนบ่ยัดติไหนเนี่ยอันใดตะคู่ตัวมาอารมณ์มันเป็ดซี้ตัวล่ะสิทธิ์ตะคู่ตบาวะเตียตะคู่เยตะตันหาอมตะมาโตเลยผิดตีเป็ดอุบัติเป็นဆိုတော့ခဏငယ်3ခုပဲရှိဖြစ်တဲ့အချိန်ပိုင်းလေးရဲ့ပြတ်သွားတဲ့အချိန်ပိုင်းလေးရဲ့ဖြစ်မှုပြတ်မှုရဲ့ရှားတဲ့မှာရှိတဲ့အချိန်ပိုင်းလေးရဲ့စဖြစ်တဲ့အချိန်ပိုင်းလေးကိုဥပ္ပန်လို့ခေါ်တယ်ပြတ်သွားတဲ့အချိန်ပိုင်းလေးကိုဘင်လို့ခေါ်တယ်အဲ့ဒီနှစ်ခုကြားအချိန်ပိုင်းလေးကိုထီလို့ခေါ်တယ်စိတ်ဟာအမတန်မှတူတောင်းတဲ့အတွက်ကြောင့်ရသော်ဘုရားကစိတ်တရမိုက်ဟောတဲ့အခါမှာထေကနာကိုထဲ့တော်မဟော။ဘာဖြစ်လို့တိတ်တူလုံးအကြည့်။ဒါကြောင့်မို့စိတ်ဟာဘုန်းကြီးတို့တရေတန်တမှာစိတ်ကလေးကဖြစ်လိုက်တာနဲ့တပြိုင်နက်သူကအကျိုးတရားတွေကိုထုတ်လုပ်လိုက်တယ်။စိတ်တစားယုတ်ဆိုတာစိတ်ဖြစ်တာနဲ့တပြိုင်နက်စိတ်တစားယုတ်ကတခါလဲမွေးဖွားမိတာဖြစ်တယ်။ဂျိုင်းတူဖြစ်စီတယ်။အဲ့နောက်ထီအောင်သူကစွမ်းအထက်တယ်ဖြစ်တဲ့အခိုက်ဥပခဏမှာစွမ်းအားတွေထက်တယ်ပေါ့ဒါကြောင့်မို့စိတ်ဖြစ်လိုက်တာနဲ့တပြိုင်နက်ဆိုင်ရာအကျိုးတစ်ခုဆိုင်ရာရုပ်တရားတစ်ခုကိုထုတ်လုပ်ပြီးသားဖြစ်သွားထုတ်လုပ်လို့ရတဲ့စိတ်ကအဲ့ဒါလိုပဲထုတ်လုပ်နေတယ်အဲ့တော့ကောင်းပြီခုနကစေရနာဆိုတာလဲစိတ်နဲ့ရှင်တွဲပြီးတော့ဖြစ်ကြတာဖြစ်တော့စိတ်တစ်ခုမှာစေရနာတစ်ခုသမန်စိတ်တွေမှာရှိတဲ့စေရနာကြတော့စွမ်းအားတလောက်မရှိဘူးကုသိုလ်အကုသိုလ်နဲ့တွဲလာပြီးကုသိုလ်စိတ်အကုသိုလ်စိတ်တွေမှာဖြစ်ပေါ်လာတဲ့စေရနာတွေကြတော့စွမ်းအားတွေထက်လာအရှိန်တွေအဟုန်တွေ energy တွေရှိတာအဲ့ဒီအရှိန်အဟုန် energy တွေကကံတရားအနေနဲ့ဘုန်းကြီးတို့တွေရဲ့တဏ္ဍာမှာ accumulate ဖြစ်လာအကူမျိုးလေးဖြစ်တဲ့ဆိုရင်စုမိသွားတယ်။ကံတရားတွေကဥပ္ပစိတ္တစုဆောင်မိသွားတယ်။ဒါဖြင့်စုဆောင်မိတယ်ဆိုတာစဉ်းစားစရာပေါ့။ကံတရားတွေဖြစ်သွားပြီးဘယ်နေရာမှာစုနေတယ်လဲ။စဉ်းစားမေးမြန်ကြည့်မယ်ဆိုရင်အုံနောက်ထဲမှာစုတာလားနှလုံးသားထဲမှာစုတာလားတနေရာမှာစုနေသလားလို့ကံတရားတွေဟာဘယ်နေရာမှာတည်ရှိနေကြသလဲဖြစ်သွားတဲ့ကံတရားတွေဘယ်နေရာမှာတည်ရှိသလားအကယ်၍အုံနောက်ထဲမှာတည်ရှိတယ်ဆိုတာအုံနောက်ဟာယုတ်တရားပဲလူသေးရင်အုံနောက်သေးတော့မှတချို့ဆိုမသေးခင်အုံနောက်သေးသွားတာရှိသေးတယ်တော့နှလုံးသားထဲမှာကံတရားတွေစုနေတယ်ဆိုလို့ရှိရင်လေဟောဒီနှလုံးဟာနှလုံးသားအစားထိုးလဲလဲလိုက်လို့ရှိရင်ကံတရားတွေဟာအချိန်နေဆိုးသွားနိုင်တာပေါ့အဲ့တော့နှလုံးသားထဲမှာလည်းပဲဒီကံတရားတွေဟာစုနေတာမဟုတ်ဘူးကံတရားတွေရဲ့စွမ်းရည်တက်တည်တွေဟာနှလုံးသားထဲရှိတာလည်းမဟုတ်ဘူးအုံနှုတ်ထဲမှာရှိတာလည်းမဟုတ်ဘူးဘယ်မှာရှိတာလဲလို့မေးမယ်ဆိုလို့ရှိရင်စိတ်တတန်တတိလို့ခေါ်တဲ့စိတ်ဖြစ်စဉ်ကြီးတစ်ခုထဲမှာရှိတယ်ပေါ့စိတ်ဖြစ်စဉ်ဆိုတာ non stop ဘယ်တော့မှမရဘူးစိတ်တစ်ခုပြီးရင်နောက်တစ်ခုနောက်တစ်ခုပြီးရင်နောက်တစ်ခုနောက်တစ်ခုပြီးရင်နောက်တစ်ခုစိတ်ဖြစ်စဉ်ကဘယ်တော့မှရပ်သွားတာမရှိဘူးပေါ့ရပ်တဲ့အခါနှစ်မျိုးပဲရှိတယ်စိတ်ဖြစ်စဉ်ရပ်ဆိုင်သွားတာနှစ်နေရာပဲရှိတယ်និရောဓသမဘာဝင်စားလို့ခိတ္တခဏရပ်သွားတာရှိတယ်အတဉ္ဇတဘုံရောက်သွားလို့ရှိရင်လည်းပဲအတဉ္ဇတဘုံမှာရပ်ဆိုင်သွားတာရှိတယ်ကျန်တဲ့အချိန်မှာဆိုလို့ရှိရင်စိတ်ဖြစ်စဉ်ကဘယ်တော့မှမရဆိုင်ဘူးတဲ့။ဒါကြောင့်မို့လို့ကံတရားတွေဟာ accumulate ဖြစ်တယ်ဆိုတာကံတရားတွေစုမိဆောင်မိဖြစ်လာတယ်ဘယ်မှာစုမိဆောင်တာလို့ဆိုရင်ကိုယ့်ရဲ့စိတ်ဖြစ်စဉ်ထဲမှာစုမိဆောင်တယ်လို့ဒီလိုပြောရအောင်စိတ်အစဉ်ထဲမှာစိတ်အစဉ်ထဲမှာဆိုတာတွန့်အားပေးသွားတာပထမစိတ်ထဲမှာရှိတဲ့စေရနာရဲ့စွမ်းအင်တွေဟာပထမစိတ်ချုပ်ထာတဲ့တပြိုင်နက်ဒုတိယစိတ်ဒုတိယစိတ်ချုပ်သွားရင်တတိယစိတ်ထဲတတိယစိတ်ချုပ်သွားရင်သုတ်ထာစိတ်ထဲအဲ့ဒါလို့ ਨੇ ခုခေတ်စကားနဲ့ပြောမယ်ဆိုရင်ဒါအွန်လိုင်းပေါ့နော်ခု line နဲ့မှာစ
ซีรนาที่กันเดียร์ที่ฮะออนไลน์เพียงนี้ได้รู้เปล่าล่ะเอ็ดลูออนไลน์อันนี้กูยังสิบเปอร์เซ็นต์ยี่สิบคู่เดียวมาดีสิ่งนี้เลยติงคาราลูสูรกันเดียร์ที่ฮะพอวัดเด็กจะคู่สามจุดวิโรทุลุปีในนามุยศวิญญาณเก่งกรมยากะติงคาราเปียวิญญาณนั้นลุดลุกขอละเนาะเอระบวัดเด็กกูเบ่งบงทุลุดานเลยกันเดียร์กับเบ่งบงทุลุดานเลยตู้จีสังสารในมุยอเชียละลุกันเดียร์จะมุติริชาญาเลละลุชินกันเดียร์ดีกะยามยาสาสุมีจันเดพอยืดเดรุยลังเกเรอติบัวดีกันเลยยามยาสาโตกันเดียริสุมีจันเดทีบัวมาเลยเป็นยามยาสาโตกันเดียริสุทาจันเดมีมีเรื่องเซ็งเซนเนมกันเดียริหาเช่นพยาวตัวรามาหกูเป็นกันเดียมาพยาวตัวรามาชีบูพยาวตัวรามาชีบูสุบิเมပြောเสียอันนี้ตะคูรอชิล่ะบ่กันนี่มาแล้วเป็นสวยตัตติจิไม่ดูดีด้วยจ้ะตรุเยอไตด่าฤาก็เลยไม่ดูจาบุโลပြောนะตะชูกันเตยาก็สวยตัตติไม่ปี้ดีด้วยจ้ะอโจไปจิไปดีบัวมาไปเปิดนอกบัวที่เอาไม่ไล่ไหนเนี่ยกันเตยาชิดีเลยเอ้าล่ะโหไดฐธรรมเวรณียกันโนขอเลยดีบัวเดิมแม้ตูก็อจุเปียရှင်ဒီဘဝပဲပေးရမယ်အကယ်၍ဒီဘဝအဆုံးသတ်သွားပြီဆိုရင်သူလည်းအဆုံးသတ်သွားတာပဲ expire ဖြစ်သွားပြီလို့ပြောအောင် expire ကိုပဲဟောတိကံလို့ပြောတာเนาะဟောတိကံဆိုတော့ကံအနေနဲ့သာဖြစ်ခဲ့တာဖြစ်သွားခဲ့တာသို့သောအကျိုးတရားအနေနဲ့လာမှာမဟုတ်တော့ဘူးတဲ့ခုခေတ်စကားနဲ့ပြောရင်တော့ expire ဖြစ်သွားပြီပေါ့ဒိဋ္ဌဓမ္မဝေရဏိယကံသည်မြတ်မောဘုရားမှာအကျိုးပေးနိုင်တဲ့စွမ်းရည်တတ္တိရှိတယ်။နောက်ဘဝထီအောင်သူကမပါနိုင်ဘူး။မပါနိုင်သည့်အတွက်ကြောင့်ဒီဘဝအဆုံးသတ်တာနဲ့တပြိုင်တည်းသူကအဟောတိကံ expire ဖြစ်သွားတယ်လို့ခေါ်တာ။တခါဥပပိစ္စဝေရဏိယကံလို့ဆိုတာဒီဘဝကသေပြီးရင်နောက်ဘဝမှာသူကအကျိုးပေးနိုင်တဲ့တတ္တိကနောက်ဘဝမှာရှိတယ်။သူအကျိုးပေးရမယ့်အချိန်ကဒုတိယဘဝဖြစ်တယ်။သို့သောကံမကောင်းအကြောင်းမလားလို့သူ့ရဲ့ဥရဲ့ကံကနေအကျိုးပေးသွားရင်သူမပေးနိုင်ဘူးပေါ့ဘောလုံးလေးတွေမှာကနန်းရေးပြီးတော့ဖြီးဖွင့်တာတွေ့ဦးရပါလိမ့်အပေါက်ကလေးချင်းချင်းတစ်ခုတည်းဖွင့်ထားပြီးတော့ကနန်းမျိုးစုံရေးထားတဲ့ဘောလုံးကလေးတွေလှည့်ပြီးတော့ထုတ်လိုက်တဲ့အခါဘယ်နံပါတ်ထွက်မှန်းဆိုမသိနိုင်ဘူးအဲ့ဒါလိုပဲကံဒီမြောင်များစွာတဲ့ကနေပြီးတော့ဒီဘဝဆုံးသတ်တသွားတဲ့အခါဒုတိယဘဝမှာဘယ်ကံကအခွင့်အရေးရပါမလဲဆိုတော့မသိဘူးအဲ့တော့ကံတစ်ခုကအခွင့်အရေးရသွားရင်ကျန်တဲ့ဥပပိစ္စဝေရဏိယကံကြီးကအခွင့်အရေးမရတာဒီအများကြီးဖြစ်သွားနိုင်တယ်အဲ့ဒါလိုအခွင့်အရေးမရတော့ဘူးဆိုလို့ရှိရင်အခွင့်အရေးရတဲ့ကံကဒုတိယဘဝမှာဝိညာဏဆိုတဲ့အကျိုးကိုထုတ်လုပ်ပြီးတော့ကျန်တဲ့ကံကြီးကတော့ expire ဖြစ်သွားတယ်မလာတော့ဘူးအေးနောက်အပရပရိယဝေဒနိယကံဆိုရဲနောက်တစ်မျိုးရှိသေးတယ်ဇောနဲ့သတ်မှတ်ပြီးတော့ပြောတာပေါ့ဒီကံတွေကအပရပရိယဝေဒနိယကံဆိုတာကြတော့သူကတတ္တိယဘဝကနေပြီးတော့ဘဝတန်တရာအဆုံးတတ်တိအထိအောင်ဆိုလိုတာကတန်တရာတည်းရှိနေသမျှလို့ဒီလိုပြောတယ်ဒီကံကတော့ဘယ်တော့မှ expire မဖြစ်ဘူး။သူ expire ဖြစ်တာရဟနာဖြစ်ပြီးတော့ဘဝအဆုံးသတ်သွားပြီဆိုရင်တော့ expire ဖြစ်သွားတယ်ပေါ့။အဲ့ဒါကအပရပရိယ။ပါဠိတော်လေးစကားနဲ့ပြောမယ်ဆိုရင်အပရပရိယယ။အပရဆိုတာနောက်တစ်ခုဖြစ်တဲ့ပရိယယအလှဲ့အချိန်အခွင့်အလှဲ့။ဒီဘဝဆိုတဲ့အလှဲ့လည်းမဟုတ်ဘူး။ဒုတိယဘဝဆိုတဲ့အလှဲ့လည်းမဟုတ်ဘူးတက်လျော်တဲ့အချိန်ဆိုတဲ့အလှဲ့လို့ပြောတာသူ့အလှဲ့ကသူက waiting list သဘောမျိုးပဲမြဲတမ်းဆောင်ဆိုင်နေမှာပဲသူကတော့သူက ready ပဲအကြောင်းတရားတွေနဲ့ပေါင်းစုံမိတာနဲ့တပြိုင်တည်းအကျိုးတရားကိုထုတ်လို့မရ
ุจิโรทุลุลุมยาหูเด็กกันเดียแต่จะว่าลุเฉยอังกัตนันเนี่ยเปลี่ยวเมสุลุชิเดี๋ยวจะมาวิริยะกังอาเลเวทีบัวสมดัตตัวเอสวายับเชติหอดีกันเชตตัวเลยอุปบิสาวิริยะกังอาเลดุริยะบัวยาวตัวเลยหอดีกันเชตตัวไหนเนี่ยอภรรปริยายาวิริยะกังอาเลยานาพิบีปรินิบานาสุติปรินิบานสมัยฐานเนตจัยเนี่ยภวสุราสมดัตตัวที่เดียวตูเลยอริจารมาเอสวายับเชตตัวเอร่างกูได้ด่าเด็กคนเนี่ยเปรียบเนี่ยกันเดียร์อะไรบ่เนาะเอริกันเดียร์อะไรก็วิญญาณสุดเลยจังจูดิอาโก้คุณขาดเต็นไหนเต็นไหนจูทุลุเดย์เอริลูจูทุลุเดย์ขามาทุลุเดย์เชิงอ่ะนั่นเชิงสิเดย์เป้เชิงมาทุลุตรงสิเพราะว่าเด็กคู่ทราบอยู่เลยปริตรีกาลามาทั่วเด็กคู่ปริตรีปีเรนเอามาเพราะว่าสเลตีสินีเรเชนอัตเชนีเดียกาลาบาลูปูดิสสเลพิปอนีเรเชนไม่มาทั่วโลกเด็กคู่สาโนบย้อยปริตรีขานเนปูดิขามุปริตรีขาสุราเพราะว่าเด็กคู่ทราบอยู่เลยเชนไม่เลยปวดีขาสุดละทราบผิวบีเลยนักติดส่งดีที่เชียงใหม่เลยเอรินนักคู่มากันเดียร์เลยก็จุดยากุคุณเต็งขาราสุดเลยเดียก้าวิญญาณรู้สุดเลยจุดสิ่งเดียวพี่ป๋อสิ่งเดียร์เลยจะรู้เปล่าพี่ป๋อสิ่งเออเราปฏิเสธผู้ปั้มมายาสอบยากาติงคาราบิเสียวิญญาณนั้นลุติดูข้อธาระปัจจันนี้เนี่ยต้องนับบีโรชีเมสุลุชิปัจจันอาบลูข้อรู้สิ่งเหล่านี้เปลี่ยนธาระไปแต่ท่าเทไปปัจจันจะรอมยาสอบยากาอุบานิตายาบิสีมาเปลูข้อธาระสูกุตัลังกัมมังวิปากัตตาอุบานิตายาบิสีนาบิสีออนกุฎูกันลีวิปากาลุสุเรจูเดียกุอุปนิเดียตัดดีเนจิสุจิบาลีเอเมตามะเออากาวเนกุฎูกันสัญญาจูเดียริกุอุปนิเดียตัดดีเนจิสุจิบาลีอุปนิเดียสุระดีเนียมาปะเกตุปะนิเดียนันดาราสุระเลมหบุอารามนาสุเรอเนธาเลมหบุเออากาวเนปากัตตาปิโลธาลุเอออากาวเนี่ยมียาตะคู่นี่เนี่ยเจสุปิโลเนี่ยลุอ๋ออุปนิเดยตัตติเนี่ยเจสุปิโลกังกันนี่วิปัสสิกกูผิดพอซีดาฮะเบญสวายตัตติกูเจสุปิโลตะเลยสร้าปะทันจาတော့ตัตติบาแท้ฮ้อเลยปริสัตตมุปปาจาတော့ติงคาระปิเสยวิญญาณังลุตะหลอกไปฮ้อเลยบวชปิเสยฌาติลุตะหลอกไปฮ้อเลยอ๋อปะทันฮ้อเลยคาจาတော့กุตลังกัมมังวิปากัตตาอุปนิเดยปิเสนะปิเสโออกุตลังกัมมังวิปากัตตาอุปนิเดยปิเสนะปิเสโอกุตุกังก็เป็นဖြစ်ဖြစ်อกุตุกังก็เป็นဖြစ်ဖြစ်อโจติยาฤကိုอุปนิเดยตัตติเนเจสุปิゅเรกันเตยาရှိတို့อโจติยาฤရှိနေရတယ်လို့ဒီလိုဆိုလို့ပါกันเตยาရှိတို့อโจติยาฤရှိနေထို့တူပဲกัมมปิสีจารောยศพยากะเปลือกหอรมเสร็จกุตละกุตละกามังวิปากานังขันดานังกระดาษสรูปานังกามะปิเสนะปิเสโอกุตละกุตละกามังกุตุอกุตุกันหาวิปากานังขันดานังวิเบกนามะขันดาวิเบกนามะขันดาเดอะกามะปิเสนะปิเสโอกามะตัตติเนเจสุปิบาระทีลูกเขาเนี่ยเอรักุตุอกุตุกันหาวิปากาลุสุเรวิญญาณโกดาเจสุปิระมหภูกระดาษสารูปานันลุกรรมสายุติกุเลเจสุปิุติเดกรรมสายุติกุเลทุลุปิติเดทีนี้ยามารอกปริสัตว์มุปมารอกยศพยากะติงคาราเบเสียวิญญาณลุเป็นขอทานชุดที่กูทุลุได้จะเอาดีเนี่ยมาห่อเนาะปัจจุบันมาห่อได้เรื่องสุลุชิ
วิญญาณอุดิธาวิญญาณพิเศษนามรูปังนุขอเรียกข้าจารอะไรป่าละวิญญาณสีลาราเนตยานเนนามรูปาริพิลาเรสเวทเมงถ้าจำว่าปัจจันเนปริสัตว์ปัสสัตถะเทวะปัจจังก็สวยตัดดีกูธรรมตัดดีกูพอบยาเรปริสัตว์ปัจจารอจำเดียร์เนจจูเดียร์นามิโอเวชินเตคุณเนตคุสัตว์มูสีลาเรลอกเวชินเนปองเอรอกุตุกันอกุตุกันเตียริกะอจุเตียริကိုထုတ်လုပ်ပြီးဆိုတဲ့အခါမှာဘုန်းကြီးတို့ဘဝမှာဘယ်လိုပဲပုံစံဘယ်ပုံပဲနည်းနဲ့ထုတ်လုပ်တယ်လေကံတရားတွေကအจุတရားကိုထုတ်လုပ်တယ်ဆိုတဲ့အချိန်မှာလူတွေကဘဝတစ်ခုအဆုံးသတ်တော့မယ်ကိုဖြတ်တန်းလာတဲ့ဘဝမှာကောင်းတာတွေလည်းလုပ်ကြတယ်ဆိုးတာတွေလည်းလုပ်ကြတယ်နောက်ဆုံးအချိန်ကလေးရောက်လာပြီဆိုလို့ရှိရင်အဲ့ဒီအကောင်အဆိုးတွေကိုလုခဲ့တဲ့အကောင်အဆိုးတွေကအရေးတစ်ဖွဲမိမိရဲ့စိတ်ကိုလွှမ်းမိုးပြီးတော့ပေါ်လာတတ်တယ်ဒါသိကြပါောက်ပဲတေးအမှုမှုအချိန်ရောက်လာပြီဆိုလို့ရှိရင်ကိုလုခဲ့တဲ့လောရတေကပြန်ပြီးတော့အိမ်မက်ထဲမှာလိုလိုတကယ်ပဲမြင်ရတာလို့လို့စိတ်အစဉ်မှာလွှမ်းမိုးပြီးတော့ပေါ်လာလိမ့်မယ်အဲ့လိုလွှမ်းမိုးပြီးတော့ပေါ်လာတတ်တာ၃မျိုးရှိတယ်ပေါ့ကိုလုခဲ့တဲ့ကံအာယုံကတစ်ခုကမ္မနမိတ်ဆိုတဲ့ထိုကုသိုလ်ကံအကုသိုလ်ကံကိုလုတဲ့အချိန်တုန်းကပတ်ဝန်းကျင်အခြေအနေတွေကတစ်ခုဂတိနမိတ်ဆိုတာနောက်ဘဝဖြစ်ပေါ်လာမဲ့အယိတ်နမိတ်တွေကြွတင်မြင်နေတာတခုပေါ့သုံးခုရှိအဲ့ဒါကိုကံကမ္မနမိတ်ဂတိနမိတ်လို့ပြောတယ်တော့သေကဏီပုဂ္ဂိုလ်မှာဒီသုံးမျိုးကပေါ်လာတတ်တယ်ပေါ့ကံဆိုတာဘယ်လိုကံမျိုးပေါ်လာလဲလို့ဆိုရင်ဘဝတစ်ခုကိုထုတ်လုပ်တော့မဲ့စွမ်းအားပြည့်တဲ့အခွင့်ရလာတဲ့ကံတရားတစ်ခုစိတ်အစဉ်ကိုလွှမ်းမိုးပြီးတော့အဲ့ဒီအချိန်မှာပေါ်နေတတ်တယ်။အဲ့ဒါလို့ပေါ်တာလဲဘယ်သူကြောင့်ပေါ်တာလို့ဆိုရင်ကံတရားရဲ့စွမ်းရည်တတိတွေကြောင့်ပဲပေါ်တာပဲ။ဘယ်သူကမှလာလုပ်ပေးတာမဟုတ်ဘူး။ကံတရားရဲ့စွမ်းရည်တတိနဲ့စိတ်အစဉ်ထဲမှာဒါတွေလာပေါ်နေ။အဲ့ဒီကံပေါ်နေတယ်ဆိုလို့ရှိရင်ဥပမာမယ်လူတစ်ယောက်ဟာစိတ်ဆိုးခဲ့တဲ့ဒေါသနဲ့ပတ်သက်တဲ့ကံဆိုလို့ရှိရင်အဲ့ဒီချိန်မှာအဲ့ဒီစိတ်မျိုးတွေပေါ်လာစိတ်တွေတိုးနေတယ်စိတ်တွေဆိုးနေတယ်အရင်တော့ခံစားမှုမျိုးတွေခံစားနေရတာမျိုးဖြစ်လာတယ်။ဟောကောင်းတာတွေလုပ်နေတဲ့ပုဂ္ဂိုလ်အရင်တော့ကမ္မထမ်းထိုင်နေတယ်ဘုရားကိုအာဝပြုလို့ဆိုအဲ့ဒီအခြေအနေတွေလာပေါ်လာပဲစိတ်စဉ်ထဲမှာအဲ့ဒီကံအာယုံပေါ်လာတတ်တယ်အဲ့ဒီလိုပေါ်လာတဲ့အခါကျတော့ကမ္မနမိတ်လို့ဆိုတဲ့အခြေအနေconditions of karma ဒါတွေလည်းလာတယ်တရားထိုင်နေတယ်ဆိုတော့အရေးပေါ်လာလို့ရှင်ဘုရားကနေမှတရားထိုင်နေဆိုရင်ဘုရားရုပ်ပွားတော်လည်းပေါ်နေပဲဘုရားကိုစီမိပန်းရေချမ်းနေဆက်ကတ်ထားတာတွေပတ်ဝန်းကျင်အခြေအနေတွေအကုန်လုံးစိတ်ထဲမှာအိမ်မက်မက်တလို့လာပြီးတော့ပေါ်နေတတ်တယ်အေးမကောင်းတာလှုပ်ထားတဲ့ပုံကိုကျတော့မကောင်းတဲ့အခြေအနေမျိုးတွေလာပေါ်တတ်တယ်ဆိုပါစို့တရိစ္ဆာန်တွေကိုတတ်ဖြတ်နေတယ်ဆိုရင်ဩတရိစ္ဆာန်တွေကိုတတ်နေရတယ်လို့ဒေါသဖြစ်တယ်တရိစ္ဆာန်ကကိုယ်ရံလို့တယ်ကိုယ်ကတရိစ္ဆာန်ကိုတတ်နေတယ်အဲ့ဒီပုံစံမျိုးတွေလာပေါ်တတ်တယ်ပတ်ဝန်းကျင်အခြေအနေတွေကုန်လာပေါ်အဲ့ဒါကမ္မနမိတ်တွေပေါ်တယ်ခေါ်တယ်ဂတိနမိတ်ဆိုတာကြတော့ပေါ်ပုံပေါ်နည်းတွေအမျိုးမျိုးပေါ့သို့သော်စာပေကျမ်းကမှရေးထားတာကတော့လူပြည့်ပြန်ရောက်မဲ့ပုဂ္ဂိုလ်တယောက်ဟာအမိဝမ်းရည်ကိုပေါ်တယ်လို့ဒါပေါ်နိုင်တာတခုပြောတဲ့သဘောပါတခြားနည်းနဲ့လည်းဂတိနမိတ်ပေါ်တယ်လို့ပြောနိုင်တယ်အဲ့ဒီဂတိနမိတ်ပေါ်တာဘာလဲဆိုတေကဏီအချိန်မှာကုသကောင်းမှုလှုပ်ထားတဲ့ပုဂ္ဂိုလ်ဟာတေငယ်ဇောနဲ့မျောသွားပြီဆိုတဲ့အချိန်လေးမှာ
ไอ้แม่เทลุลุบาริปอดัดโตลูกจีเปียนยอมไปปกกว่าอยู่เดียวยาวตัวเลยไอ้เดี๋ยวไอ้ด้วยเลยไอ้ไอ้หมดเด็ดตัวเลยอ๋อถ้าเล็กที่นี่ไม่ไปไอ้ไอ้หมดดูเด็ดเนี่ยเนี่ยลูกปอดเลยไอ้ไอ้งานดูเรียดูขอตัวเลยลูกที่ลูกปอดามีอยู่นี่ปอไอ้นับยี่ยาวเราไม่สนใจปกกว่าเลยไปนับยี่กันนัดอะไรกันดูลาขอเนี่ยจ้าเลยจะท้ายนี่เนี่ยเต็งขอตัวเลยอุยเนี่ยไปมาเนี่ยเนี่ยดูยาวตัวเลยสุดเลยอันนี้ทำอยู่ที่ปอดอะไรปอก็ยังไม่มีอะไรก็จุดเด่นไปเลยที่ยังมียังพิจารณาอยู่เลยถ้ากติณไม่ดูขอเลยแต่แกก็มีอะไรกติณไม่กันเลยชิดาตีเลยบ่ตามมาบอกกูเรียร์มันมียาวุเดี๋ยวไปบอกกูเรียร์มันมียาวุไอ้กายกันเชิงกูเรียกันหรอแต่แกมีสิ่งเนี่ยมีนี่ละกติณไม่กันหรอชิดาตีบ่เอารามอยู่เลยชิถ้ามีการอุปัฏฐายะวัตถุมาส่วนเนี่ยถ้ามีการอุปัฏฐายะอดีตเจ้าก็วินาทีไปแล้วแต่การนี้เสด็จยาวนี่ได้ใช่ไหมยานนี้เป็นไปแล้วมหาธิบดีนั่นก็นานี่เอร์เลวเดียนานี่ได้ใช่ไหมนับยี่ชาวทักกันนายทารีตัวเองว่ายาวนานไปแล้วขอจ่าเลยจันโอยทานเนี่ยไล่เขวานจันโอรุปงูไล่เขวานเนี่ยสูบไปแล้วลู่เย่ขอจ่าเราคุกเข่าใส่กาดมาเย็นเล่นมาอะไรก็นิมามก็ขอจ่าเลยจะท้าใจดูเดมอนใจดูมาดูเยอะเอร่าขอราลูกเวดูรู้ว่าขอเรียกค่ะยานนี่เย่มหาตริบรันต์เราอยู่ทางกูนานี่เรื่องการจี้อาบยอดรุ่งสุนี่จะว่าอุ้งสัญญาว่าอุ้งสัญญาว่าอุ้งพี่อู๋ตัวถ้าแกมีนี่ละเอร่ามีนะแต่ยานไหนตัวลาขอนี่ละตอนนี้เลยจ้าสัญญาบ่าวสัญญาบ่าวสรุปยานอริยะฮะทุกอย่างใครนับใช่ไหมสบิโอฉันไม่ยอมตัวอย่างตัวจ้าเอริเชย์มาตัวมีโอตัวรับบ่ยานอริยันตัวรับมาพยันตียานาเรค่ะมีด้านสุริยะงูนี่จ้าพับยูงูนี่จ้าเลยตัวพยันเลยนารมีโอ้คนนั้นก็อภิเวกตั้งอารมณ์เป็นเดียนาระยับเอาใช้มองใช้มองสุลกุรอริยันจวักกงมีสรุปงากุรอริวิบโยรามะหุปูเลยลาบิโยข้อเนจาระหุบันนับยิกายะทารีลาข้อนหุบันมามีญาอุลาเลสดูว่ามามีอยู่ตุ้งฟีกยองกระนั้นเนี่ยโยเรเบชินญาบ่เออเอร่าเลวสุยงาอามิสิกาเตชามีนีละเอรอบยาเบบงหากองสงนมีเด็กขับพยาล่องนี่นี่เด็กตุ้ดตีดาบงอ่ะกองทรงไหมโซบีโร่ปังกงตะกงจองบีโร่เอริตุ้ดตีดาบงอ่ะนายท้าลำบีโร่พี่ปีเชยไหลเด็กขับปังจารมีอ่ะเด็กไอจารมจะท้ากูรู้มีอ่ะโอ้เอร่าส่วนโน้ชินตุ้มยาสีเนี่ยแต่แกมีอ่ะเด็กกระดิ่งไม่เผยบ่แต่แกมีอ่ะเด็กนี่ท้าเด็กคู่เผยบ่ทุกดูเวอนาคตอุปนิกาสิ่งที่ตู้เจอสุดเด็ดก็ยี่อะไรเตียมูมูเฉยมาอารมณ์มีด้านสุขกับวัยบีโร่นี่แหละเฉยมาแล้วแท้กันนี่บีโร่พี่อ่อนมาเรียนพี่อ่อนเอ๋ยถ้าเล็บไม่มีเบาถ้าเล็บไม่มีเบาถ้าเล็บไม่ใครมาดีเบาเมื่อสิ่งใดยามเบาอารมณ์พี่อ่อนมีด้านสุขกันเฉยอ๋อไปเตียงนี้เจ้าลูกยาวนี่ละเวลูที่ลูกเอาไหมเราเด็กอันนี้มาเปลี่ยนอะไรเอร่าเลยเพื่อนดูว่าเอร่ายาววิโรเปลี่ยนนี่เลยลูกเถอะเอร่าตัดดีเลยนะเรื่องขาเปลี่ยนวิโรมาเปลี่ยนลูกเอร่าเปลี่ยนอะไรเราสู้มโหบูเลยเที่ยวเดียวสกาเปลี่ยนมโหบูเลยนานามันลาเลยนัดดีลาเลยลาวิเรขานัดดีกับเปลี่ยนละแต่ที่สกุมลเวเนี่ยตุรนับผมหายเปลี่ยนเสียก่อนเนี่ยไอ้ที่กูเซ็งอยู่ไหนเอริเซนโยไลเอรินัตติโกยောက်ละมาเอลุลาลาပြောจ๋าลาลาပြောလို့เอမင်းတို့ဘုံလည်းမမြဲပါဘူးကွာမင်းတို့ဘုံလည်းမမြဲပါဘူးထာဝရဘုံမဟုတ်ပါဘူးလက်ခါကပြောတာတဲ့သူတို့ ਨੇ စကားပြောနေတာဟောဒီလိုဆိုလို့ရှိရင်သူ့ရဲ့ဂတိနမိတ်တွေဟာလည်းပဲထင်းနေတယ်ဆိုတဲ့အဓိပ္ပာယ်ပဲပေါ့ဟောအဲ့တော့ဂတိနမိတ်ထင်ပုံထင်းနည်းတွေကတော့အများကြီးပဲအေးငရဲကြမဲ့ပုဂ္ဂိုလ်ဆိုလို့ရှိရင်ငရဲမိတွေထင်တတ်တယ်က
คนเนี่ยจีเรียนเช่นนั้นเลยเจ้าเสียก่อนเนี่ยดูจีเรียนนาบีเราสวยขอตัวเราทำอยู่เรียนเช่นนั้นเลยแต่ยังไม่รู้เอ๊ยเจ้าหนี้ผิวบีเราโยกกันบีเตยตัวเองเราเตยจาระไปนะตัวเราสวยขอเลยเราดูแลเนี่ยตัวบ่เนาะเอริลูเตยกันนี่ใช่มาสโลชินดูเรียมยูมยูมันเนี่ยเด็กอ่ะอเมริกาก็ไหนงานก็ลาเรยูดมีเดียก็ตัวนัสมาเซโอญีดีมาเด็กอันนี้เชนีมาเก่าเนี่ยลูนารีก็พิสูจน์สังเสริญนัสแต่เราลูรีเต็ดตัวจาเรย์ข้ามตัวมีสมยิบูเรย์แต่โชลูรีก็ยงกันบีโรเต็ดตัวเรย์แต่โชลูรีก็เปลี่ยนลีได้ไข่บีโรเต็ดตัวเรย์แต่เจ้าลูกเรียกเจ้าลูกนี่ผิวบีร์เตยตัวเลยเจ้าเสียหลังเสียเจ้าลูกเจ้าบีร์เตยตัวเลยลูกแต่เจ้าลูกเรียกเจ้าผิวมีองค์เลยเนี่ยเตยตัวร้านลูกมีองค์ส่งเตยร้านเรียกว่าอนิกาบีร์จีอาเอราเรียกบ้าจังโน่นุเบบูเลยเราบุรุษมาได้เรียกว่าจังโน่คนอับจ่อเลยกังกามันไม่กินไม่ได้ด้วยดีเลยข้ามาลูกเรียกยันน่ะเช่นเนี่ยผิวเสียดีด้วยเลยข้าจังโน่ผิวหนาบ่เนาะเจ้าเสียอะไรด้วยเลยข้าจะรู้แม่หน้าบ่ยุ่งหน้ากันหน้าบ่ไอ้เราเจ้าเสียลันเสียอะไรด้วยเลยส่วนมะเก่าเนี่ยนั่นไม่จะคุ้มไปบ่พี่เสียอะไรด้วยลูกพี่มีสูตรเช่นนั้นไอ้ลูกมะเก่าเนี่ยบ่ยาวถ้าตีจ้าเลยไอ้เจ้าจะบอกลูกไอ้ที่ใช่มั้งกูรู้ได้กันเดียร์เลยฮะไอ้ยิ่งแต่ฟ้ามีมิสัยกูล้มมือบีร์ลาดาเต้ไอ้เรื่องล้มมือลาบีสูตรเช่นเราสงสัยกันเลยนะเอริอายุเลี้ยบออกมาสักเลี้ยงกันยนต์เลี้ยบเราเอริสักเท่ามาป้อนอะไรอายุฮะความรู้ไม่ยากความรู้ไม่ยากเพียบเยลุไม่ยากพับเยลุเพียบเยลุไม่ยากเลยเด้อสิแต่วิชาการเอริใช่ไหมล้อมมือทานสักกูล้อมมือทานแต่วิชาการล้อมมือทานบีเราหนีได้ใช่ไหมตั้งหาสูเรอตัวเองด่ากันเลยพี่รอแต่พอจะอุปมาเมื่อสวรรค์มาเก่าในภาวะดาวมาเป็นตัวตัวดาวตั้งหากันเลยพี่รอตัวดาวมุกปีธาเอริลูตัวดาวมุกปีธาลูที่ใส่เส้นเลยฮะที่อายุบ่มาหยุดหนีได้สูเรอใช่เลยมาการเดียกันเลยภาวะนี้ตะคือพิชานายเดชต้องปังพี่รอลลูเดชจะบ่อาวิชาก็อายุเยอะพี่เดียวมันมีองค์ไปพิทาร์เลยมันมีในองค์ไปพิทาร์เลยมหุทาร์เลยมีเนี่ยเลยเนาะสีทาร์เลยก็มีเนี่ยเลยเอริมีเนี่ยพอมาตระหนักก็ยกการสิเลยตระหนักก็ยืนเลยพอมากันเดียกันนี่สีมาบีรพิชาไปเลยเถอะท่านเนี่ยที่บัวเลยสมได้เอาหน้าบัวจะคือยาวตัวเลยพอไอ้เรายาวตัวเลยสุดละพอดูยาวตัวเราสุดพอดูว่ายาวตัวเราหอบอาจารย์เนี่ยอาจูเนาะทีว่าสิ่งสิ่งจะคือส่งตัดตัวเราในใจเนี่ยกันเดียกับพันธุ์นี้เลยที่ตัวจังเพราะว่าที่จะคือมาวิญญาณรู้สึกวิปากสิ่งลิบอลานาบิโอลาเอริวิปากสิ่งลิฮะมาตีเก่งก็อยู่ท่าเนี่ยอายุลิยะอปอมาตัวเนี่ยเอริวิปากสิ่งลิฮะกันสุดเนี่ยยีนวาบอกมาปอกป้าราพิจิตรกันมันคิดดังหรือมีสอบยาคนเอริมาตระหนักนี่เท่ากูพิจารณาจากตระหนักตันเดียวพอพอว่าได้จะคือมาวิญญาณส่วนนี้มีสิ่งเดียวกันส่วนนี้ยีนวาบอกมาตระหนักส่วนนี้ยีสิ่งนี้หลงที่ไหนดีด้วยจังมีสิ่งเดียวนี่บีโร่อันนี้คลิสเซนบีโร่ยาวคลิปเป้าหนาลูกพอว่าได้คือที่ยาจะพิจารณาไอ้ที่จะบอกกูมีสัมผัสกันถึงขาราบิเสียวิญญาณกันเนี่ยกันพันธุ์ดาลูกพ่อวัดคือมาดิลสุลูได้ปะไอ้เราไอ้ที่เนี่ยมาพ่อวัดคือว่าชัดเจนยาวตัวจาระมาพ่อวัดไม่ใช่ตัวโตที่เนี่ยมาอายุสั้นเลยประตูนี้ได้ใช่ปะกันสุเรยีรอบออกมาวิญญาณส่วนนี้อยู่สิ
ตนาสุเรเยสิลีล้องแท้ไล่ได้ค่ะบวชติตะคูมาเปลี่ยนพี่แล้วอสปิฏาจาไอ้อดิเทพโกพอปะลงนี่ตโลกะลงตัชชิตัตตวะนี่มันเนี่ยฮะติงคาระปิเสยวิญญาณังบวชปิเสยสาติตุสุเรปริสสะตมุปปะกุตละกุตมังกัมมังวิปากานังขันธานังกัมมปิเสนะปิเสโยกุตละอกุตละกัมมังวิปากันตาอุปนิเตยปิเสนะปิเสโยโลปทันเจตนาเรามาฮ้อท่าได้ตายปริสสะตมุปปะเนี่ยปทันเจตนาเรามาฮ้อท่าได้ตายบวชตะคูหากิเลสายะกันเยนะคูป้องสัตปิโลทุบลงจักน่ะဖြစ်တယ်อวิชชาก็อมันไม่ติดอย่างอายุเยอภิกุไม่เหมือนอ๋อพุ่งกวยไปท่าได้พุ่งกวยไปท่าที่ด้วยจังตนาก็ตรัตตาหมู่ไปละได้ไอ้นี่เฉยมากันก็อายุบนมาปิดแท้ไปไล่ได้อายุปิ่นี่ได้สิทธิ์อสินนี้ก็ปิดฉะไปไล่ได้ไอ้นี่ปิดฉะไปไล่ที่ด้วยจังบวชตะคูก็สาปิ่ละได้จ้ะทีนี้ญาติมาတချို့ကအယူဆရှိတာရှိတယ်လူတယောက်သေဆုံးသွားပြီဆိုလို့ရှိရင်ဝိညာဉ်ကလေးကအိမ်ပေါ်က9ရက်မဆင်းဘူးဆိုပြီးတော့ပြောကြတာရှိသေးတယ်เนาะတိဘက်လူမျိုးတွေယုံကြည်တာကတော့49ရက်ဂျပန်နိုင်ငံကဂျပန်တွေလည်းပဲ spirit ဆိုတာသူတို့ယုံကြည်ကြဒါလူမျိုးတိုင်းလူမျိုးတိုင်းတရားရှိတဲ့သဘောရှိအတ္တအသက်လက်ပြဝိညာဉ်ကောင်ဇမားတွေကြတော့လက်ပြလို့ခေါ်ဝိညာဉ်ကောင်လို့လက်ပြလို့လူအသက်ကလေးဟာဘဝတစ်ခုအစပြုဖို့အတွက်ခြောက်တန်းဖို့နေရာလေးတစ်ခုရှားနေတော့အဲ့ဒီရှားမတွေ့သေးလို့ခိတ္တခဏနားခိုတဲ့အန္တရာဘဝဆိုရင်ဈာကာလဘဝကလေးတစ်ခုရှိသေးတယ်လို့ဒီလိုအယူဆတရားတွေပေါ်လာခဲ့တယ်ပေါ့သို့တော်လည်းဘုရားမြတ်စွာဒေသနာတော်အရကြည့်မယ်ဆိုလို့ရှင်မတိခင်ကလေးကကျွတ်တင်ပြီးတော့ပြင်ဆင်ပြီးသားဖြစ်နေပြီမပုံတင်လိုက်ပြီးတေကန်ဒီအချိန်မှာကံတရားကနေပြီးတော့ဘယ်ပုံကိုပို့လဲဆိုတာမပုံတင်ထားပြီးသားပဲအဲ့ဒီပုံကလွဲချော်မှုမရှိဘဲနဲ့ရောက်တော်မှတေးကြပါတယ်ဈာကာလဆိုတာရှိပါဘဝတစ်ခုကဈာကာလဆိုတာမရှိဘူးလူဘဝကတည်သွားလို့ပြိတ္တာဖြစ်ရင်လည်းပြိတ္တာအဲ့ဒီပြိတ္တာတို့တသေးသေးရဲ့တို့လူတွေကခေါ်ပြီးတော့မကြွဘူးနဲ့ပြောနေကြတာတဏ္ဍာရကမကြွသေးရင်ကိုယ်လည်းမကြွသေးဘူးပဲเนาะတသေးသေးရဲ့မှာမကြွတဲ့တတ္တဝါမဟုတ်ဘူးအလုံးဟာမကြွတဲ့ပုဂ္ဂိုလ်တွေရှိပဲသို့တော့အစွဲလန်းတစ်ခုကြောင့်ကိုယ်မမြင်ရတဲ့ဘုံဘဝရောက်နေတာကြတော့ဝိညာဉ်လောကလို့လူတွေကခေါ်ကြတယ်မမြင်ရလို့ခေါ်တာပေါ့လူတွေမျက်စိနဲ့မမြင်ရတာတွေအများကြီးပဲပေါ့သို့သောကံတရားကနေစီမံဖန်တီးပေးလိုက်လို့ဘဝတွေ32ဘုံမှာရှိတဲ့ဘုံဘဝတွေကဘုံဘဝတစ်ခုသူဟာရောက်ရှိသွားတာပဲလူတွေနဲ့အနည်းဆုံးဖြစ်တာတော့ခေါဏကပြိတ္တာဘုံဆိုတာအဲ့ဒါမျိုးပေါ့ပြိတ္တာဘဝရောက်နေပြီဆိုလို့ရှိရင်တော့စားရမယ်တောင်းရမယ်နေစရာမရှိစားစရာမရှိအပြိတ္တာဘုံရောက်တယ်ဆိုရင်နည်းနည်းတော်သေးတယ်လို့ခေါ်သူတည်းဆိုတာနှစ်ဘုံကြံသေးတယ်ငရဲနဲ့တရိစ္ဆာန်เนาะပြိတ္တာဘုံရောက်တဲ့ပုဂ္ဂိုလ်ကအမျှလေးဝေလို့သာဓုခေါ်လိုက်ရင်ကောင်းကောင်းမွန်မွန်နေလို့ရသေးတယ်ပေါ့တရိစ္ဆာန်တို့ငရဲတို့ဆိုတာတော့မသိမချင်းကာမကုံမချင်းသွားရောဒီတိုင်းပဲဒုက္ခခံရမယ်ပေါ့အေးဒါကြောင့်မို့လို့ဘုန်းကြီးတို့တွေဟာကြိုကြိုတင်တင်သင်္ခါရပစ္စယဝိညာဏကံတရားတွေဖန်တီးလို့ပရိသေစိတ်လေးနဲ့အကျိုးဝိပ္ပစိတ်တွေဟာဖြစ်ပေါ်လာရတယ်ဆိုတာမြတ်စွာဘုရားရဲ့ဒေသနာတော်ကိုမှတ်သားနားလည်ပြီးပဋ္ဌာန်းဒေသနာတော်မှာပါတဲ့အတိုင်းကုသကံအကုသကံတွေကအကျိုးတရားကိုကာမပစ္စည်းနဲ့ကျေစုပြုတယ်ဥပနိတယပစ္စည်းနဲ့ကျေစုပြုတယ်ဒီစွမ်းရည်တွေကိုအသုံးပြုပြီးတော့အခုလိုဝိညာဏဆိုတဲ့အကျိုးတရားကိုဖန်တီးပေးနေတာပါလားလို့အကြောင်းနဲ့အကျိုးကိုဆင်ခြင်တုံစင်ရင်သိမြင်ကြပြီးတဲ့အခါမှာတို့တွေမကောင်းတဲ့အကြောင်းတရားကိုလုံးပြီးလို့ရှိရင်မကောင်းတဲ့အကျိုးတရားတွေရမှာဖြစ်တယ်။ဒါကြောင့်မကောင်းတဲ့အကျိုးတရားအကြောင်းတရားတွေကိုရှောင်ရှားလို့က
ขาเนี่ยเจ้าเนี่ยอะไรกูอยากเอาชูซามาโดเมนโกซีโกซีติมีเนี่ยยันเนี่ยเขาเนี่ยชูเจ้าเนี่ยอะไรชูเนี่ยอะไรกูอยากเสียนายเนี่ยเขาเนี่ยเจ้าเนี่ยกูชูซาอาทุนายจะมาเสกงดีไม่ดับไปอ่ะตัดดวามยาสวามาเล่นบอลเดย์ใช้เอาดอมมุจจาวาเจกอง